መርሐባ ብኩም ሓይሳም ሙታብዐትነ፣ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። መሽሩዕ ሐርስ ፌስኮ ለወድዩ በራምጃት እግል አደቀቦት ከድም ህላ። ፈርዕ ቃኑን ወንዛም አቅሊም ምግብ 25 መአሰሳት ኤሌክትሮኒክስ ቀራመት ወደ ዲበን። እስብዳልየት ሰነይ ሕማማት እግል ራቀቦት ጅህድ ትሩድ ወደ ክምሰል ህሌት ተሐበረ። ዲብ ተጠውር ለህለያ ድወል ዶላር አሜሪካ እግል ኢልትናፈዕ ሊከ ትቀደመ። አምሪካ እት ረአስ አንቶኒ ጉተሪሽ ወራታት ጀሳሰት ክምሰል ትወዴ ተሐበረ። ዲብ አፍጋኒስታን ጋብእ ለህለ ሐዝር እግል ልትረፈዕ ሩስያ ወቻይና ሊከ ቀደመያ። ለእሉ ሰምዕ ጸናሕኩም አርእስ አክባር ቱ፣ አዜ ተፋሲል አክባር። እት ሐን ከዛናት ፋንኮ ጽሙእ ወፋንኮራዊ ወራታቱ ለለአትጋይስ መሽሩዕ ሐርስ ፌስኮ፣ ዲብ ጠወሮት አዝረአት ወተዋብ እንሱስ ለወድዩ በራምጃት እግል አደቀቦት ከድም ሀላ። መመቅርሐ ሽቅል ናይላ መሽሩዕ አሰይድ ታደሰ ፍስሃዬ እግል ኤሪና እተ ሀበየ ሐብሬ፣ ጠለባት መሳንዕ በናቶም አለቡ ወፍንቢቦል እግል አታማም ዲብ ዐበዮት እተይ ጠማጥም ለገብአ ንዙም ወራታት ፍገሪት ሰኔት ክምሰል ዐለት እሉ ሐቆለ ሐበረ፣ ዲብ መናበረት ስካን ፌስኮ ወፋንኮማ ፍገሪት ዶር ውቅል ለአገደ ክምሰል ሀላ አብርሀ። መስኡል ሀንደሰት ኢንጅነር ሳልሕ አብርሃ፣ ለመሽሩዕ ምን ሐምሌ ከመዶረ፣ በርበረ ወበሰል፣ ምን ፈዋክህ ህዬ ማንጉስ፣ አራንሺ ወተመር እንደ ዐመረ ፍገሪት ሰኔት ለቡ ወቀይ ሰርግም ክምሰል ሀላ ሐበረ። እምበል እሊ፣ ንዋይ አባግዕ ወገመል እንደ አንሰሰ፣ እንታጅ ሐሊብ ወስጋ እግል ረዘቆት ትሉሉይ ጅህድ ወደ ክም ሀላ ሐበረ። ለድዋር እግል ከመዶረ ለናስብ ሰበት ቱ፣ እስክ 600 ኩንታል ምን ሄክታር ለልትጀቀፍ ምኑ አብካድመ ክም ህላ ለሐበረ ኢንጅነር ሳልሕ፣ ደማነት ማይ ወብንየት ተሕትየት ሐርስ ዲብላ ልትአከድ ዲቡ፣ እብ መስኖ እግል ልትዐመር ለቀድር ሐድ 2000 ሄክታር ድሉይ ክም ሀላ ሸርሐ። መስረዕ ሐርስ ፌስኮ ክፋል ሐርስ ግብለት ምውዳቅ ጸሓይ ገብእ እት ህላ፣ ለቡ መሕገዝ ፈኒ እግል ሐል እንደ ገብአ ዲቡ፣ ፈርያቱ እግል ወጀዶት ጅህድ ትሩድ ወዴ ለህለ ክምሰልቱ መስኡሊን ለመሽሩዕ ወደሐው። ፈርዕ ቃኑን ወንዛም አቅሊም ምግብ ዲብ አስመረ እብላ ወደዩ ወራታት መራቀበት ዲብ በረ ምን ቃኑን ላቱ ወራታት ወዘዖት አፍላም ፍሩዳት ለጸንሐ 25 መአሰሳት ኤሌክትሮኒክስ ቀራመት ወደ ዲበን። መስኡል ለፈርዕ ኮሎኔል ተስፋሚካኤል ተስፋጽዮን እግል ኤሪና እተ ሀበየ ሐብሬ፣ ለመአሰሳት እብ ገበይ ኢንተርኔት ምን ዩትዩብ ወብዕድ ሸበካት ለከርያሁ እብ ዓዳት ወፈዓልየት ቅቡልየት ለአለቡ ጽበጥ እንደ ጸብጠያ ክምሰል ጸንሐ ሐበረ። ለመአሰሳት ክል ምነን 10,000 ናቅፋ ቀራመት ግሩሽ፣ ክምሰልሁመ እግል መደት ኦሮት ሸህር እግል ልትዳበአ ቀራር ክምሰል ሐልፋ እንደ ሸርሐ፣ መአሰሳት እት ለቀደመሁ ጽበጥ መስኡልየት ወጠንየት እግል ልርፈዓ ተሐሰበ። አዕዳእ ለፈሬዕ እብ ጀህቶም፣ ዋልዴን አጀኒቶም ለልትነፍዖ እቡ ፍገሪት ቴክኖሎጂ ዲብ ተዕሊም ወተጠውር ጀላብ እግል ለአውዕሎ፣ እግል ልታብዖም ሐቆ ለትፋቀደ ለትከስሶም ጀሀት አትፋዝዖቶም እግል ለአደቅቦ ትፋነ። ኤሪና ለሰአለቶም ሀይበት ረአይ ህዬ፣ ለእምበለ መስኡልየት ከድመ ለጸንሐ ቀራመት ለገብአት ዲበን መአሰሳት ኤሌክትሮኒክስ ሑዳት ክምሰልተን ሐቆለ ሐበረው፣ ለወራታት መራቀበት እብለ ፈይሐ ወበረ ምን መዲነት አስመራመ እግል ልግበእ ሊከ ቀደመው። እስብዳልየት መዲነት ሰነይ፣ ዛህረት ለኢለዐዴ ሕማማት እግል ራቀቦት ጅህድ ትሩድ ወደ ክምሰል ህሌት፣ መስኡል ቅስም መራቀበት ለኢለዐዴ ሕማማት አሰይድ ዮናስ ተኪኤ ሐበረ። እግል ኤሪና እት ለሀበየ ሐብሬ አሰይድ ዮናስ፣ ለቅስም እብ አሳሱ ዲብ ታብዖት ወዳዌት ሕማማት ስከሪ፣ ጨቅጥ ደም ወሕማም ልብ ክምሰል ከድም ሐቆለ ሸርሐ፣ እብ ደረጀት ምዴርየት ለዘሀረት ሕማማት እት ወስክ መጽእ ክምሰል ህሌት ሸርሐ። እትለ ወቅት እለ ሐድ 4000 መትናፈዐት መታብዐት ንዝምት ክምሰል ገብእ እሎም እንደ ሐበረ፣ ለኢለዐዴ ሕማማት ለለአጀርዩ መሻክል እስክ ሞት ወምስክነት ሰበት ለአባጼሕ፣ መዋጥኒን እት ክል ስስ ወሬሕ ሓለት ዓፍየቶም እግል ልድለው አትፋቀደ። ውቁል ሜዛን ገሮብ፣ ድህር ሐረካት ገሮብ፣ ለትመሳኔት ሙነት ኢመትመዋን፣ ሲቶ ከምረት እብ ብዝሔ ወብዕድ ወለፋት ምን አስባብ ለሕማም ክምሰልቱ ለሐበረ አሰይድ ዮናስ፣ ብዝሃለት ወመደረት ለኢልዓዲ ሕማማት እግል ዳፍዖት መትነፈዕት እግለ ልትሄቦም ደዋ፣ ክምሰልሁመ ምክር ወነሲሐት እብ ዋጅብ እት ፍዕል እግል ለርኡ ተሐሰበ። ዲብለ እስብዳልየት ልዳለ ለህለ አላት ጥውር ዲብ አትመሞት ለጸንሐ መሕገዝ ፍገሪት ዐባይ ወደ ክም ህለ፣ እግል መትነፈዕትመ ምንለ ለኢለትሐዜ ከሳር ወአብድዮት ወቅት ክምሰል አንገፈ ሐበረ። መትነፈዕት እብ ጀህቶም፣ ዲብለ እስብዳልየት ረክቡ ለህለው ክዳማት ወምክር ምህነት እት ዓፍየቶም አትሓያስ እብ ዛህር ልትርኤ ክምሰል ሀለ ሐበረው። ዲብ ምዴርየት ፈሮ፣ ዲብ ጠወሮት በቃዓት ወሰፋየት መአሰሳት ሃይበት ክዳማት ለረከዘ ህድግ እት ዮም 10 አብሪል ገብአ። ዲብ ፈርዕ ሲያሐት እቅሊም ቅብለት በሐር ቀየሕ መስኡል ፈርዕ ሰማሕ ሽቅል ወመራቀበት በቃዓት አሰይድ ሙሰ ኢብራሂም ምስል ሰብ መአሰሳት ለወደዩ ህድግ፣ መአሰሳት ሃይበት ክዳማት እብ ለትሀየበየን መምርሒታት ወሜዛን በቃዓት ሽቅል ወራታተን እብ ዋጅብ እግል ሊደያ ትፋቀደ። ተእሂል ዲብ ጠወሮት ለመአሰሳት ምህም ክምሰልቱ እንደ ሸርሐ ህዬ፣ ዲብ ገበይ ሽቅየት ወራቀቦት ነብረ፣ ከብቴ ጋሻ፣ ክምሰልሁመ እዳረት ማል ወዐፍሽ ለረከዘ ተእሂላት እግል ልትነዘም ሊከ ቀደመ። መሻርከት እብ ጀህቶም፣ ሐዞትለ ተእሂል ሐቆለ ሸርሐው፣ ቅስም ሲያሐት እግል ልሸቀብ ቡ፣ እምበል ሰማሕ ሽቅል ለሸቅየ መአሰሳት፣ ሕዱድ እግል ልግበእ ዲበን፣ ሰማሕ ተጃረት ህዬ ዲብለ ወጅብ ሽቅሉ እግል ልውዐል ለልብል አራእ ቀደመው። መስኡል ውሕዳት ዐማር እቅትሳድ አሰይድ ሳልሕ እብራሂም ካካይ እብ ጀህቱ፣ ለምዴርየት ገዲመት ሚነት ዱሊስ ወጠቢዐታይ ሀብ ወብዕድ ለልትረከብ ዲቡ ሰበት ቱ፣ እግል ሲያሐት ለለዐዝም ክምሰልቱ ሐቆለ ሸርሐ፣ መአሰሳት ሃይበት ክዳማት እሊ እት ወግም እንደ አተያ በቃዓተን እግል ልዋቅላ ትፋነ። ፈርዕ ቃኑን ወንዛም መዲነት ባጽዕ፣ ዲብ ለትፈናተ ወቅት ዲብ መአሰሳት ተጃረት እብለ ወድዩ ወራታት መራቀበት ለትጻበጣ ናይ መትነፍዖት ወቅቱ ለቦዛ መስተህልከት ሸነከ። ለናይ ሸነኮት ምስዳር አንፋር ፈርዕ ዓፍየት ወድዋር ክምሰልሁመ ፖሊስ ወብዕዳም ናይ ሽቅል መሽተርከት ዲብለ ሐድረው ዲቡ እት ዮም 12 አብሪል ገብአ። እብ አሳስለ ሐብሬ ወኪል ፈርዕ ቃኑን ወንዛም መዲነት ባጽዕ አሰይደ ፋጥማ መሐመድ ዐሊ፣ ለቦዛ መስተህልከት ለልትባላዕ ወለልሰቴ ለልትረከብ ዲቡ 25 ጅንስ ለከምከመ ክምሰልቱ ሐበረት። ለቦዛ መስተህልከት ዓፍየት ሚን አድም፣ ሔዋናት ወድዋር ለደምር ክምሰልቱ ለሐበረት አሰይደ ፋጥማ፣ ሰብ ተጃረት በረ ምን ቃኑን ላቱ ወራታት ምኑ እግል መሓፈዘት እግል ሊደው ህዬ፣ ወእግለ ለልትዛበው ሄኒ እንደ ገንሐው እግል ልዛበው መክረት ከሌት። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴክም አክባር ካርጅ ቱ። ምን አክባር ካርጅ፣ ብራዚል ዲብ ተጠውር ለህለያ ድወል፣ ዲብ ወራታት ተጃረተን ዶላር አሜሪካ እግል ኢልትነፍዐ ርኢስ ብራዚል ሉላ ዳ ሲልቫ ሊከ ቀደመ። ርኢስ ዳ ሲልቫ እለ ሊከ እለ ለቀደመ፣ ምን 13 አስክ 15 አብሪል ዲብ ቻይና ጀውለት እት ለወዳ ዲቡ ወቅት ቱ። ዲብ መዲነት ሻንጋይ እት ለሀበዩ ሸሬሕ፣ ርኢስ ሲልቫ፣ እብ ፍንቱይ አዕዳለ እግል ብራዚል፣ ሩስየ፣ ህንድ፣ ቻይና ወግብለት አፍሪቅያ ለሐቅፈት ሙነዘመት እቅትሳድ ብሪክስ፣ ዲብ ወራታት ተጃራተን ናይ ኖሰን ዕምለት እግል ልትነፈዕ ተሐሰበ። ቻይና ወብራዚል መትነፈዕት ዶላር እግል ሸነኮት ቀደም እለ ለወደያሁ እትፋቅ እት ፍዕል እግል ለርእያ ልዳለያ ክምሰል ህለየ ልትአመር። ለምስዳር ምን ከሳር ለለድሕን እት ረአስ ግብአቱ፣ ዕላቀት ተጃረት ክልኢተን ለደውለት ዲብ አተረዶት ዶር ኢጃቢ ክምሰል ለህለ እግሉ፣ ሰብ መዝ ቻይና ወብራዚል እት ለሐብሮ ጻንሓም ቶም። መባደለት ተጃረት ክልኢተን ለደውለት እት ለዐበ መጽእ ክም ሀለ ለለሐብር ተቅሪር፣ ቻይና እተ ሐልፈት ሰነት ምስል ብራዚል ናይ ዝያድ 150 ቢልዮን ዶላር መባደለት ተጃረት ክምሰል ወደየት ለአፍህም። ዲብለ ትወድዩ ወራታት ትጃረት መትነፍዐት ዶላር እግል ትሸንክ ከድም ለጸንሐት ቻይና፣ ቀደም እለ ምስል ሩስያ፣ ፓኪስታን ወብዕዳም ሙሽተርከት እሊ ለሸቢ እትፋቃት ክምሰል ፈርመት ልዘከር። ሩስያ ወህንድመ እብ ዕምለት ናይ ኖሰን መባደለት ትጃረት እግል ሊደያ እተ ሐልፈ ወክድ ቅሩብ ክምሰል ለአተፋቀያ ተቃሪር ለአፍህም። አምሪካ ዲብ አሚን ዓም ሙነዘመት ምጅልስ ቅራን አንቶኒዮ ጉተሬሽ ወራታት ጀሳሰት ትወዴ ክምሰል ጸንሐት ተሐበረ። እብ አሳስ ምን መክተብ ድፋዕ አምሪካ ፔንታጎን ለፈግረት ሐብሬ፣ አምሪካ ዕላቀት ጉተሬሽ እብ ስቱር ዲብ ራቅቡ ወጀሳሰት ትወዴ ክምሰል ጸንሐት ተአመረ ከሀላ። ዲብለ እንደ መልጨ ለፈግረ ወሳይቅ አሚን ዓም ሙነዘመት ምጅልስ ቅራን አንቶኒዮ ጉተሬሽ፣ ዲብ ቀድየት ሩስያ ለልታብዖ አስሉብ ድዒፍ ክም ዐለ፣ አምሪካ ክምሰል ደምን ዲቡ ስጁል ሀላ። አንቶኒዮ ጉተሬሽ እብ ሐርብ ዩክሬን ሩስያ እግል ሸክየት ገብእ ለህለ ሐረካት ድወል ምውዳቅ ጸሓይ ዲብ ለዓርዱ ክምሰል ጸንሐመ ለናይ ምስጢር ወሳይቅ እብ ተውሳክ ዋድሐ። ዲብ መሻክል ለከሬ ሐብሬታት ለልትረከብ ዲቡ ወሳይቅ ብዙሕ፣ ናይ መክተብ ድፋዕ አምሪካ ፔንታጎን እተ ሐልፈ አምዕሎታት ቅሩብ እብ ሸበካት ሐብሬ ክምሰል ፈንጠረ ልትዘከር። እሊ ሓለት እሊ፣ ዲብ ከርስ ፔንታጎን ክምሰል ጀረ ለልአሽር ሐብሬ ሰበት ሀለ፣ ድዑፋት ውሕዳት ጀሳሰት ወአምን አምሪካ ለወድሕ ክምሰልቱ ልትሐበር። ዲብ አፍጋኒስታን ጋብእ ለሀለ ሐዝር ብሕተ እብ አምሪካ እግል ልትረፈዕ ወሩስያ እብ ድግማን ሊከ ቀደም፣ ሩስያ ወቻይና እብ ድግማን ሊከ ቀደመያ። ሩስያ ወቻይና እለ ሊከ እለ ለቀደመ ዮም 14 አብሪል ዲብ ኩዞቪስታን እትለ ገብአ እጅትማዕ ውዘራእ ቀድየት ካርጅ ግዋረ አፍጋኒስታን ቱ። መትአታታይ ዐስከርየት አምሪካ ለአግደ ሰበብ ናይ እለ ዲብ አፍጋኒስታን ጃርየት ለህሌት ኢመስኩበት ክምሰልቱ ለሐበረ ሩስያ ወቻይና፣ ለሐዝር እግለ ሓለት ዝያድ ክምሰል ክሉመ ህለ አፋመያ። እግል መደት 20 ሰነት ዲብ አፍጋኒስታን መትአታታይ ዐስከርየት ለወዴት አምሪካ፣ ሐድ 9 ቢልዮን ዶላር ማል ናይለ ደውለት ዕጥሉቱ ክምሰል ህሌት ልትአመር። ጠለቆት ለግሩሽ እብ መሕገዝ ጠለባት አሳሲ ናይ ሐያት ልጃዘው ለህለው ሚልዮናት ውላድ አፍጋኒስታን ሴድያይ እግል ልግበእ ክምሰል ቀድር ዲብ ልሻረሕ ጻንሕ ቱ። ምናተ አምሪካ ትትቀደም እተ ለጸንሐት ሊከ እዝን ጽምት ሃይበተ ክምሰል ህሌት ልትሐበር። ሓይሳም ሙተቅብለትና አክባርና ቀደም ደቢ፣ አርእስ አክባር እብ ድግማን። መሽሩዕ ሐርስ ፌስኮ ለወዲ በራምጅ እግለ ደቀቦት ከድም ህለ። ፈርዕ ቃኑን ወንዛም አቅሊም ምግብ 25 መአሰሳት ኤሌክትሮኒክስ ቀራመት ወደ ዲበን። እስብዳልየት ሰነይ ሕማማት እግል ራቀቦት ጅህድ ትሩድ ወደ ክምሰል ህሌት ተሐበረ። ዲብ ተጠውር ለህለያ ድወል ዶላር አሜሪካ እግል ኢልትነፈዐ ሊከ ትቀደመ። አምሪካ እት ረአስ አንቶኒዮ ጉተሬሽ ወራታት ጀሳሰት ክምሰል ወዴት ተሐበረ። ናይ አክር ህዬ፣ ዲብ አፍጋኒስታን ጋብእ ለሀለ ሐዝር እግል ልትረፈዕ ሩስያ ወቻይና ሊከ ቀደመያ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዜ ታብዕ ታርብ ለሀላ በራምጅ ብነዐዴኩም ቱ።